ନମସ୍କାର, ମୋର ସ୍ୱାଭିମାନ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। କିଛି ଦିନ ହେଲା ଓଡ଼ିଶା ସରକାର ଇଲେକ୍ସନ୍ ପାଖକେ ଯେତ୍କି ପାଖ ପାଖକେ ଆସୁଛେ, ଯୁବ ସମାଜ, ଛାତ୍ର ସମାଜକେ ଗୁମରାହ କରୁଛେ। ଏକ୍ଜାମ୍ ଟାଇମ୍ ଆସ୍ଲା ନା, ଲେକିନ୍ ନାଚ୍ ଗାନାରେ ବିଜି କରୁଛନ୍। ସବୁ ସ୍କୁଲ କଲେଜରୁ ପିଲାମାନେ ଷ୍ଟେଜ୍ ପ୍ରୋଗ୍ରାମକେ ଯାଉଛନ୍। କାଁ ହେଲା ଯେ ଯାଉଛନ୍, କାଁ କରି ଯାଉଛନ୍, କାହାକେ କିଛି ଜଣା ନି ନା। କିଏ ଆସୁଛେ ଯେ କିଏ ଆସୁଛେ? ପାଣ୍ଡିଆନ ସାର୍ ଆସୁଛନ୍। କିଏ ପାଣ୍ଡିଆନ ସାର୍? କିଏ ନବୀନ ପଟ୍ଟନାୟକର ରାଇଟ୍ ହ୍ୟାଣ୍ଡ କହୁଛେ କିଏ, ତ ଆର୍ କିଏ ନବୀନ ପଟ୍ଟନାୟକର PA କହୁଛେ। ଛାତ୍ର ସମାଜକେ କିଛି ବତା ନି ହେବାର୍ କେଁ? ସେ ପ୍ରୋଗ୍ରାମ୍ ନେ ଆସ୍ବ, କେଁଥିର୍ କାଜେ ଯାଉଛନ୍, କାଣା ହଉଛେ? ନାଇଁ, କିଛୁ ନି ବତା ହେବାର୍। ଖାଲି କଥା ହଉଛନ୍ କି ପାଣ୍ଡିଆନ ସାର୍ ଆସୁଛନ୍, ଷ୍ଟେଜ୍କୁ ଚାଲ। ପଛଆଡ଼େ ଲେଖା ହଉଛେ ଶଙ୍ଖ ଛାପରେ, ନୂଆ ଓଡ଼ିଶା, ନବୀନ ଓଡ଼ିଶା। ହଁ, ନବୀନ ଓଡ଼ିଶା, ନୂଆ ଓଡ଼ିଶା। ଲେକିନ୍ ଏନ୍ତା ସବୁ କାଁ କାଜେ ହଉଛେ? ଇଲେକ୍ସନ୍ ପାଖକେ ହଉଛେ, ଆପଣମାନଙ୍କର ଗୁଟେ ଗୁଟେ ମତଦାନ ନେବା କାଜେ ଆସୁଛନ୍। ସେମାନେ ସବୁ ଗୁମରାହ କରୁଛନ୍। ଥରେ ଚିନ୍ତା କର, ଆମର ଗୋଟିଏ ମତଦାନ 5 ବର୍ଷ ଯାଉଛନ୍, 5 ବର୍ଷ। ଇ 5 ବର୍ଷ ନେ ଆମକେ କୋଶ୍ଚିନ୍ ପଚରାବାର ପୁରା ଅଧିକାର ଅଛି। ଇ 5 ବର୍ଷ ନେ କେଁ କେଁଟା କରିଛନ୍, ଆଗକେ କେଁଟା କରବେ, ଏବେ କେଁଟା କରୁଛନ୍। ଛାତ୍ର ସମାଜକେ ନେଇକିରି ଏମାନେ ରାଜନୀତି ଚଲେଇଛନ୍, ଯେନ୍ଟାକି ରାଜନୀତି ନି କୁହାଯାଏ, ତାର୍ନୁ ବି ଆର୍ ଟିକେ ହୀନ୍। ଏନ୍ତା ନାଇଁ ହେବା କଥା। ଆପଣମାନେ ବି ନିଜେ ଦେଖୁଛନ୍, ନିଜେ ପ୍ରୋଗ୍ରାମକେ ଯାଉଛନ୍, ସେନେ କାଣା ହଉଛେ? କିଛୁ ନାଇଁ ହେଇପାରବାର୍। ସେ ପ୍ରୋଗ୍ରାମ କିଛି ସଫଲ ନାଇଁ ହେବାର୍। ଗୋଟେ ହଙ୍ଗାମା ଚାଲିଛି। ଆପଣମାନେ କୋଶ୍ଚିନ୍ କରନ୍, ଆପଣମାନଙ୍କର ବିଚାର ଆମର କମେଣ୍ଟ ସେକ୍ସନରେ ଜରୁର ଦିଅନ୍। ଧନ୍ୟବାଦ।